ଜୁହାର, ଜୟ ମା ସମଲେଇ। ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବଢ଼ିଆ ଥିବେ ବୋଲିକରି। ଆମେ ବି ଠିକ୍ ଠାକ୍ ଅଛୁ। ଆଉ ଏଇଟା ଦେଖୁନ୍, ସକାଲ ପାହୁନ୍ ସାରିକି ଏଇଟା ଆମେ ଯେନ୍ତା ହି ଗେଟ୍ ମୋର୍ କବାଟ ଖୋଲଲି, ଏନ ବାହାରେ ଯୋଉଟେ କେତେ ସୁନ୍ଦର ସୁନ୍ଦର ଦାମୁର ଛୁଆମାନେ ଦୁଇଟା ଶୋଇଥାନ୍ ବେଲେ, ସକାଲୁ ସକାଲୁ ମାନଙ୍କର ଦର୍ଶନ ହେଇଗଲା। ମୁଇଁ ଗଲି, ଟିକେ ଫ୍ରେଶ୍ ହେଲି, ମୁହଁ କାନ୍ ଧୋଇକରି ଆସଲି, ଆଉ ତାର୍ ପରେ ଯାଇକରି ଭିଡ଼ିଓ କଲି। ଖାଲି ମୁହଁ କରି ଦେଖୁନ୍, ଗଧା ବୁଡ଼ା ଟିକେ କରସି, ଆଉ ଗଧା ବୁଡ଼ା କରି ସାରଲା ପରେ ମୁଇଁ ମନ୍ଦିର ଯିବାର୍କେ ହେଇଗଲି ରେଡ଼ି। ଆଉ ଡେଲି ପୋଛାପୁଛି ଟିକେ କରସି ମୁଇଁ। ଆଜି ହଉଛେ କିନି ସୋମବାର, ତ ସୋମବାର ଦିନେ ମନ୍ଦିର ଯିବାର୍କେ ରେଡ଼ି ହେଇଗଲି। ଘାଏ ଭାବୁଥିଲି କି ଶାଢ଼ୀ ଏଛେନ ପିନ୍ଧି ପକାମି, ଆଉ ତାର୍ ପରେ ଯିମି କାଏଁ କହିକରି। ତ ଫିର୍ ଭାବଲି କି ଯଦି ମୋର୍ ଶାଢ଼ୀ ପିନ୍ଧତ୍ ପିନ୍ଧତ୍ ବାବୁ ଉଠିଯିବା ବେଲେ ଫିର୍ ତାହାକେ ଧରିକରି ଯିବାର୍କେ ଲାଗ୍ବା, ଆଉ ତାହାକେ ଧରିକରି ଯିବା ବେଲେ ଗୁଟେ, ସେ ଚାଲେ ନାଇଁ ଜଲ୍ଦି। ସେ ହଡ଼କିଟେ ହେଲାନ, ଫିର୍ ବି ଚାଲେ ନାଇଁ। ତ କେତେ ମୁସ୍କିଲ୍ ସେ ତାହାକେ ବୋହିକରି ନେବ। ତ ହେଥିର୍ ଲାଗି ତାର୍ ଉଠବାର୍ ଆଘନୁ ପହେଲେ ମୁଇଁ ପଲେଇ ଆଏସି, ତାର୍ ପରେ ଚେଞ୍ଜ କରୁଥିମି ନା ଆରାମସେ କହିକରି କହେଲି। ଆଉ ହଡ଼ବଡ଼ ହଡ଼ବଡ଼ ଥିସି କିନି, କେତେବେଲେ ବର୍ଷା ହେବା, କେତେବେଲେ କାଣେ, କିଛି ନାଇଁ ଏନ୍ତା। ତ ହେଥିର୍ ଲାଗି ଯାଏସି ମନ୍ଦିର୍କେ କହେଲି। ଆଉ ମନ୍ଦିର୍କେ ପହଞ୍ଚି ବି ଗଲି ନା, ଇନ ପାଖେ ନ ଅଛେ, 5 ମିନିଟ୍ର ରାସ୍ତା ଅଛେ, ଜ୍ୟାଦା ଦୂର୍ ନାଇନ। ରୋଜ୍ ଗଲେ ବି ହେତା ଦିନେ। ଏଟା ଫିର୍ ଇ ମଲ ମାସଟା ଯାଉ, ତାର୍ ପରେ ଡେଲି ଯିମା ବୋଲି ତ ଭାବୁଛେଁ। ଆଉ ଯଦି ଯାଇପାରମି ବେଲେ ତ ଠିକ୍, ଆଉ ନାଇଁ ଯାଇପାରମି ବେଲେ କାଣା କରମି, ହେ ନା? ହେଥିର୍ ଲାଗି ନା, ମୁଇଁ କେହେନି ଜିନିଷ୍କେ ଜଲ୍ଦି ସେ ଆଘନୁ ନାଇଁ କୁହେଁ, ହେଇପାରବା ନା ହେଇପାରବା, ଆଘନୁ ମୁହଁଥି କାଁ କରି କହୁଥିବ, ଯେତେବେଲେ କରିପାରବ ହେତେବେଲେ ଲୋକ୍ ଦେଖିବେ ନ କହେସି ମୁଇଁ। ତ ସେନ୍କେ ଗଲି, ଆଉ ଇନ ବଡ଼େ ଭୁଲ୍ଟେ ହେଇଯାଇଛେ ମୋର୍, ତ ସରି ଭଗବାନ ଜୀ, ମାଫ୍ କରିଦେବ। ଏନେ ଓଢ଼ନି ତ ଧରିଛେଁ, ଆଉ ଉଣ୍ଡା ବି ଦେଇଥିଲି, ବାକି କେତେବେଲେ ପଡ଼ିଗଲା ସେଟା ସୋର୍ ନାଇଁ ପାଇଲି ମୁଇଁ। ଆଉ ଏଇ ପିନ୍ଧାନ୍ ଓଢ଼ାନ୍ଟା ଶାଢ଼ୀ ପିନ୍ଧିଥିଲେ ନା ସେଟା ଅଲଗା ସୋର୍ଟା ଥିସି, ଆଉ ଏଇ ଡ୍ରେସ୍ ମାନେ ଗାଉନ୍ ମାନେ ପିନ୍ଧି ଦଉଛେ ବେଲେ ସେଥିର୍ ସୋର୍ଟା ଅଲଗା ଅଛି। ଦେଖୁନ୍ କେତେ ମସ୍ତଟେ ଅଛନ୍ ନା, କେନୁ ଆରାମସେ ପୁରା ଶୁଦ୍ଧ ଭାବେ, ଶାନ୍ତ ଭାବେ ପୂଜା କରବ, ନିଜର୍ ହିସାବେ ଯେନ୍ତା ପୂଜା କରି ପାରଲ, ଯେନ୍ତା ଜାନଲ, ହେନ୍ତା କରବ, ଆସବ। ଆଉ ପୂଜାରୀ ଗୁଟେ ଗୁଟେ ଯେନ ବଇସଛନ୍ ନା, ସେନ ତ ବିଲକୁଲ ବି ପାଏନ୍ ଢାଲି ବି ନାଇଁ ପାର, ହେନ୍ତା ହେଇଯାଉଛେ, ଆଉ ଲାଇନ୍ ଲଗେଇଥିବ ନ। ତ ଆସଲି, ବାବୁକେ ଉଠାଲି। ଉଠ ଲେ। ଦେଖ ତ, ଦେଖ ତ, ଦେଖ ତ, କେନ୍ତା କରୁଛେ। ଉଠ। ସୋନୁ। ଉଠ ଯା ବେଟା, ଉଠ ଯା, ଉଠ ଯା, ଉଠ ଯା। ଆँଖି ଖୁଲା, ଆँଖି ଖୁଲା, ଖୁଲା। ଗୁଡ୍ ମର୍ନିଂ, ଇବାଗୋ। ଗୁଡ୍ ମର୍ନିଂ। हैं? ये, हैं, ये देख, खुल गया। खुल गया, खुल गया, खुल गया, बाबू उठ गया। हैं, फिर सूत गया करे? ये फिर सूत कैसे जा रहे हैं जो? देख तो, देख ना थोड़ा। गुड मॉर्निंग कर दे ले बाबू। Good morning friends. ଉଠବ। Good morning friends. Friends. ये बाबू। कट किया रे, कट किया रे, कट किया रे। ये बाबू। ଆଉ ଗୁଟେ, ଆଉ ଗୁଟେ। ପାସ୍କେ ଦେ ଟିକେ। ये गो, ये तो गोड़ घींचा जा रहा है रे बा। ए बाबू, ए बाबू, ए बाबू, ଏ ବାବୁ, ଆମର୍ ବାବୁର ଗୋଡ଼ କେତେ ସୁନ୍ଦର ସୁନ୍ଦରଟା ରେ, ସୁନ୍ଦର ସୁନ୍ଦରଟା ରେ, ସୁନ୍ଦରଟା ରେ, ଆମର୍ ବାବୁର ଗୋଡ଼ କେତେ ସୁନ୍ଦରଟା ରେ। ଲେ ଉଠ। ଉଠ ଯା, ଉଠ ଯା, ଉଠ ଯା। ଆମର୍ ବାବୁର ଘାଉ ହେଇଯାଇଛେ ଗା। କେନ୍ତା ଘାଉ ହେଇଛେ ବାବୁ, ଦେଖେଇ ଦେ ତ। ଦେଖେଇ ଦେ ତ। ହଁ, ତ ଅଲଗା ଦେନୁ ଗା। ଦେଖ, ଆମର୍ ବାବୁର ଘାଉ ହେଇଯାଇଛେ ରେ। କେନୁ ପରିଗଲା ଗା ଆମର୍ ବାବୁଟା। ନାନୀ ଗା ବାବୁ, କେନ୍ତା ପରିଗଲୁ ବେଟା? ଛେଣ୍ଡିଲ ଥି ପରିଗଲୁ? ହଁ ରେ। ହଲେ ଉଠ। ଆଜ୍ ଖରା। ଆଜକା ଦେଖୁନ୍, ସୋମବାର ମୁଇଁ ଉପାସ କରମି କହିଲି ବେଲକେ ନା, ଅନେକ କହିଲା କି ମୁଇଁ ଭାତ ଖାଇକିରି ଯିମି ମାମି କହିକିରି। ତ ତାରଟା ଏନ୍ତା ଏ, କିଛି କରିଯିବ ବୋଇଲେ ନା, ସେଟା ଦୁସରା ହିସାବରେ ତାରଟା ଥିସି। ତ ଏଇଟା ସ୍କୁଲ ଗଲା ବାଟେ ତାର୍ ଲାଗି ଖିଚଡ଼ି ଟିକେ ବନାଲି, ଖୁଆଲି, ଆଉ ତାରପରେ ନେଇକିରି ଗଲି। ବେଲେ ସେ ବାଟେ ଶିବ ମନ୍ଦିର ବି ପଡ଼ଲା, ଆଉ ତାର୍ ସାଙ୍ଗେ ଇନ ଷଣ୍ଢ ବାବା ବି ଆମକେ ଦିଶିଗଲେ। ବେଲେ ଆଜକା ନା ଖାଲି ସୋମବାର ଦିନ ଥିଲା, ଆଉ ଖାଲି ମୁଇଁ ବାବା ଦେଖୁଥିଲି ଖାଲି। ରାତି ବି ଗୁଟେ ବାବା ଦେଖି ପକାଲି ଏନେ ପାଖେ ନ, ଆଉ ହେନ୍ତା ଚାଲଲା, ହେ ନା। ତ ସୋମବାର ଦିନଟା ଏନ୍ତା କରି କଟଲା। ସ୍କୁଲରେ ମୁଇଁ ଭିଡ଼ିଓ ଫିଡ଼ିଓ କିଛି ନାଇଁ କରିନି, ଆଉ ଆସଲି, ଆଉ ଶୁଇଲା ଟାଇମରେ ଗରମ ଲାଗି ମୁହଁ କାନ୍ କେନ୍ତା ଦିଶୁଛେ ଦେଖୁନ୍, ହେ ନା। ତ ବହୁତ ଖରାପ ଦିଶୁଥିଲା, ବେଲେ ମୁହଁ କାନ୍ ତ ପୁରା କେନ୍ତା ହେଇଗଲାନ କେ ଜାନିଛି। ବିଲକୁଲ ବି ମୁନୁଷ ଲେଖା ନାଇଁ ଦିଶବାର୍, ଏନ୍ତା ଲାଗୁଛେ ମତେ ଗାଏ। ମତଲବ ପୁରା ହେଭି ହେଇଗଲିନ, ପୁରା ଓଜନ ବି ବହୁତ ଜ୍ୟାଦା ବଢ଼ିଗଲାନ, ଆଉ ଚେହେରା ମୁନ୍ଦ୍ରା ପୁରା, ଚେହେରାଟା ପୁରା ଡାଉନ୍ ହେଇଯାଇଛେ। ତ ସେବାଇ ଟିକେ ବନାଲି, ଆସଲା ପରେ ନାଇଁ ଘାଏ ଶୁଇ ପଡ଼ଲି ଦିପହରେ, ଆଉ ଉଠଲି 4 ବଜେ, ଆଉ ସେବାଇ ଟିକେ ବନାଲି। ଆଉ ଏଇଟା ରାତି କି ପରଠା ଟିକେ ଆଉ ଝୁନଗା ଭଜା ଟିକେ କରଲି ଆଉ ମୁଇଁ ଖାଇଲି। ବାବୁ।